ຢາກໃຫ້ລູກແບບວ່າໄດ້ເຂົ້າໂຮງຮຽນຢູ່ໃນປະເທດໄທ. ແມ່ນໆ ຖ້າວ່າຢູ່ລາວມີບໍ່ ເປັນຫຍັງຄືບໍ່ເອົາເຂົ້າໂຮງຮຽນຢູ່ບ້ານເຮົາຢູ່ລາວ ມັນບໍ່ດີບໍ່? ຄືວ່າຕິດອັນດັບໜຶ່ງໃນອາຊຽນພຸ້ນເດ້ ການສຶກສາລາວ. ມັນກໍເວົ້າເລື່ອງຄຸນນະພາບນັ້ນແຫຼະນະ. ເອົາ ຕິດໜຶ່ງໃນ 10 ໜຶ່ງໃນອາຊຽນໃດ໋ ການສຶກສາລາວອະ. ປ.5 ຍັງຂຽນຊື່ເຈົ້າຂອງຍັງບໍ່ໄດ້. ຕິດໜຶ່ງໃນອາຊຽນໃດ໋. ເປັນຫຍັງຄືບໍ່ເຂົ້າຢູ່ພຸ້ນ? ຄືເພິ່ນເຂົ້າຢູ່ໄທແລ້ວ ເພິ່ນຊອບປະເທດໄທ ເພິ່ນວ່າ. ໃຫ້ເຂົ້າຢູ່ລາວບໍ່ເຂົ້າເລີຍ. ແມ່ນ. ບໍ່ໃກ້ເລີຍ. ແມ່ນ. ບໍ່ໄປໃກ້ເລີຍ. ແມ່ນ. ຍອດຄັນໂຕ. ເປັນຫຍັງຄືແບບວ່າເງິນກໍເຖົ້າແກ່ກໍຈ່າຍຊຸມື້ ເຂົ້າກໍມີກິນ ແບບຫ້ອງກໍມີຢູ່ ຄືເຫັນແບບວ່າ ຄືເຫັນໜ້າເສົ້າໆ ມັນເປັນແບບມີເລື່ອງຂ້ອງໃຈຈັ່ງໃດ ຜິດກັບເມຍບໍ່ ຫຼືຈັ່ງໃດດຽວນີ້? ບໍ່ ໜຶ່ງກໍເລື່ອງຄອບຄົວເຮົານີ້ແຫຼະ. ເລື່ອງຄອບຄົວ ຄືລູກວ່າຊັ້ນຊະ ຄືເລື່ອງ ເອົາ ລູກກັບແມ່ເຂົາລ້ຽງບໍ່ແມ່ນນະ? ແມ່ນ ແຕ່ວ່າຄືຕອນນີ້ກໍໃກ້ຈະເປີດເທີມແລ້ວເດ້. ຄືເຮົາໄປເຫັນເນາະ ຄືຜູ້ໃຫຍ່ເພິ່ນນະ ສຸກສັບລຸ້ນປະຖົມນະ ເພິ່ນເປີດເທີມແລ້ວກໍລຸ້ນປະຖົມ ລຸ້ນມັດທະຍົມນະ ຢູ່ໄອ້ປະຊານິເວດນະ. ເຫັນເພິ່ນໄປໂຮງຮຽນນະ ເຫັນພໍ່ແມ່ເພິ່ນໄປຮັບ ເຮົາກໍເລີຍແບບວ່າເສົ້າໆ. ເປັນຫຍັງຄືເສົ້າ? ເພາະວ່າເພິ່ນ ການເປັນພາບເບື້ອງຫຼັງທຸກຄົນ ເປີດເທີມແລ້ວເດ້. ບ່າວຍອດ ບັດນີ້ງານເຮົາ ຄິດຮອດລູກ ງານທີ່ຈະຮອງຮັບນະ ວ່າໃຫ້ເມຍເຮົາມາເຮັດແລ້ວ ລູກເຮົາກໍໄດ້ຮຽນນຳແບບນີ້ນະ. ສະແດງວ່າເສົ້ານະ ບໍ່ແມ່ນວ່າເສົ້າ ບໍ່ແມ່ນວ່າເຈົ້າຢາກເຂົ້າໂຮງຮຽນ. ບໍ່ແມ່ນ ຢາກໃຫ້ລູກເຂົ້າໂຮງຮຽນ. ແມ່ນໆ ຢາກໃຫ້ລູກແບບວ່າໄດ້ເຂົ້າໂຮງຮຽນຢູ່ໃນປະເທດໄທ. ແມ່ນໆ ຖ້າວ່າຢູ່ລາວມີບໍ່ ເປັນຫຍັງຄືບໍ່ເອົາເຂົ້າໂຮງຮຽນຢູ່ບ້ານເຮົາຢູ່ລາວ ມັນບໍ່ດີບໍ່? ຄືວ່າຕິດອັນດັບໜຶ່ງໃນອາຊຽນພຸ້ນເດ້ ການສຶກສາລາວ. ມັນກໍເວົ້າເລື່ອງຄຸນນະພາບນັ້ນແຫຼະນະ. ເອົາ ຕິດໜຶ່ງໃນ 10 ໜຶ່ງໃນອາຊຽນໃດ໋ ການສຶກສາລາວອະ. ປ.5 ຍັງຂຽນຊື່ເຈົ້າຂອງຍັງບໍ່ໄດ້. ຕິດໜຶ່ງໃນອາຊຽນໃດ໋. ເປັນຫຍັງຄືບໍ່ເຂົ້າຢູ່ພຸ້ນ? ຄືເພິ່ນເຂົ້າຢູ່ໄທແລ້ວ ເພິ່ນຊອບປະເທດໄທ ເພິ່ນວ່າ. ໃຫ້ເຂົ້າຢູ່ລາວບໍ່ເຂົ້າເລີຍ. ແມ່ນ. ບໍ່ໃກ້ເລີຍ. ແມ່ນ. ບໍ່ໄປໃກ້ເລີຍ. ແມ່ນ. ຄືບ່າວຍອດເນາະ ລູກບ່າວຍອດກໍຮຽນຢູ່ໄທຢູ່ແລ້ວເດ້. ຄືເພິ່ນກໍເປັນຕົວໄທອະ ພູດໄທເນາະ ຂຽນໄທໄປຊີ້ນະ. ຄືພໍທີນີ້ຄືເຮົາແບບວ່າມາຢູ່ 20 ກວ່າວັນແລ້ວ. ຖາມວ່າງານຫາ ມັນກໍພໍມີນະ ຖ້າຈະຫາຄືງານຍິງ ງານຜູ້ຍິງກໍພໍມີ. ແຕ່ວ່າພໍທີນີ້ຄືເຮົາໄປຖາມເບິ່ງ ມັນເລີຍແບບວ່າ ງານທີ່ຈະຮັບລູກດ້ວຍອະ. ຖ້າແບບວ່າໃຫ້ລູກເຮົາເຂົ້າທະບຽນບ້ານ ເຮົາກໍບໍ່ໄດ້ໃຫ້ ເຮົາກໍບໍ່ໄດ້ຄິດວ່າໃຫ້ເຖົ້າແກ່ລ້ຽງໃຫ້ເຮົາ. ແມ່ນ. ເຮົາກໍລ້ຽງເອງ ແຕ່ວ່າຂໍເຂົ້າທະບຽນບ້ານ ເພາະວ່າໃຫ້ລູກໄດ້ສຶກສາຢູ່ໃນປະເທດໄທ. ມັນ ພໍທີນີ້ມັນເປັນຄືຊີ້ ຄືເຮົາໄປເຮັດງານເນາະ ອັນນີ້ຄວາມຄິດຂອງບ່າວຍອດ ແລ້ວກໍຄືມັນເປັນໜ້າງານ ສົມມຸດວ່າໜ້າງານ ເພາະວ່າເຂົ້າໂຮງຮຽນບໍ່ໄດ້ ແມ່ຕື່ນແຕ່ງານ ສົມມຸດວ່າແມ່ໄປເຮັດງານ 6 ໂມງ. ເອົາ ລູກໄປໂຮງຮຽນ 7 ໂມງ. ມັນບໍ່ໄດ້ຄືບ້ານເຮົາໃດ ທີ່ຈະຊຸບເສື້ອຕົວດຽວແລ້ວໄປ ແລ້ວກໍໄປນັ່ງລໍນະ. ເພາະວ່າມັນແຕ່ລະມື້ຄື ມັນຈະບໍ່ຄືກັນນະ ມັນຈະບໍ່ໄດ້ຊ້ຳກັນ ຊຸດແຕ່ລະຊຸດນະ. ຊຸດແຕ່ລະຊຸດແຕ່ລະມື້ ແມ່ນ ບໍ່ໄດ້ຄືກັນ. ວັນສິນກໍຍັງມີນະ ຊຸດວັນພະກໍ ຊຸດວັນພະກໍມີຕ່າງຫາກອີກ ວັນພຸດ ວັນຄານ ມັນບໍ່ໄດ້ຄືກັນ ເກີບແຕ່ລະສີບໍ່ໄດ້ຄືກັນ. ອໍ ຕອນນີ້ກັງວົນນຳເລື່ອງຊຸດບໍ່ ຫຼືວ່າກັງວົນນຳເລື່ອງງານ? ລູກ ເຂົ້າໃຈບໍ່ ລູກຄືເຮົາຍັງບໍ່ມີງານ. ຍັງບໍ່ມີງານ. ເຮົາບໍ່ມີງານຮອງຮັບຫັ້ນນະ ເຂົ້າໃຈບໍ່? ຄືເຮົານີ້ມີເຮັດຢູ່ ຄືເຮົານະ ແຕ່ວ່າລູກເມຍ ສົມມຸດວ່າຖ້າເອົາເມຍມາຢູ່ນຳ ໂດຍທີ່ເອົາເຂົ້ານາຍຈ້າງໄທ ອັນນີ້ບ່າວຍອດກໍຄິດໄວ້ທຳອິດ ແຕ່ພໍທີນີ້ມັນກໍເວົ້າເລື່ອງລາຍຈ່າຍເຮົາອີກເດ້. ສົມມຸດວ່າເມຍເຮົາ ເຮົາເຮັດງານຜູ້ດຽວ ແນ່ນອນວ່າເຮົາບໍ່ໄຫວ. ບໍ່ໄຫວ. ແນ່ນອນ. ບໍ່ໄຫວ ເມຍກໍກິນ ລູກກໍກິນ ຄ່າເງິນຂະໜົມໄປໂຮງຮຽນອີກ. ແມ່ນ. ກໍພໍທີນີ້ກໍຄຸຍກັນ ແລ້ວກໍເມຍກໍ ສົມມຸດວ່າບໍ່ແມ່ນວ່າປິດກັ້ນຢູ່ໃນເມືອງນະ ກໍຫາທັງສອງຢ່າງ ແລ້ວກໍຕ່າງຈັງຫວັດກໍຫາ. ກຳລັງຊອກຕອນນີ້. ແມ່ນ ຊອກຫາງານວ່າຊັ້ນຊະ ງານທີ່ຕົງ ຖ້າຫາກກໍຄືວ່າ ເປັນຫຍັງຄືບໍ່ກັບໄປໝ່ອງເກົ່າ ກໍຄືກັບໄປໝ່ອງເກົ່າ ມັນກໍຕ້ອງລໍໂອກາດອີກອະເນາະ ເພາະວ່າເຮົາມາເດ້ ເຮົາມາດົນແລ້ວເດ້ ເພິ່ນກໍມີຄົນງານຢູ່ແລ້ວເນາະ ເພິ່ນກໍຍັງມີຄົນງານຢູ່ແລ້ວ ແຕ່ເຮົາກໍຕ້ອງຫາໄປເລື້ອຍໆອະ. ຖ້າຫາກວ່າມີແນ່ນອນ ບ່າວຍອດກໍຕ້ອງໄດ້ໃຫ້ເຖິງກາງເດືອນໜ້າ ງານທີ່ບ່າວຍອດຫາ ເພາະວ່າຄືເພິ່ນຈະເປີດເທີມເດ້. ກໍຄືຖ້າຫາກວ່າຄືໄດ້ງານແລ້ວອະ ກໍຄືໄດ້ນັ້ນແລ້ວ ເຮົາກໍຈະຕ້ອງໄດ້ໃຫ້ຄູເພິ່ນນະເຮັດເອກະສານໃຫ້ເດ້. ເຮັດເອກະສານເພື່ອໄປຮຽນ ແບບນີ້ແຫຼະຄືບ່າວຍອດເສົ້າໆຫັ້ນນະ ທີ່ວ່າເຫັນ. ແບບວ່າເປັນຫ່ວງລູກເນາະ. ແມ່ນ ຢ້ານລູກບໍ່ໄດ້ຮຽນ ຢ້ານລູກບໍ່ທັນຄົນອື່ນເຂົາ. ແມ່ນ ຄືເຮົາກໍບໍ່ໄດ້ຮຽນຢູ່ແລ້ວຫັ້ນນະ ຄືເຮົາກໍຖາມວ່າຮຽນບໍ່ຮຽນ ແຕ່ເຮົາກໍບໍ່ໄດ້ມີຄວາມຮູ້ທີ່ຈະຈົບປະລິນຍາເປັນຫຍັງຄືໝູ່ຫັ້ນນະ. ເພາະທີນີ້ເຮົາຖາມວ່າເຮົາຢາກຫວັງບໍ່ ເຮົາກໍບໍ່ທັນໄດ້ຫວັງຂະໜາດນັ້ນ ແຕ່ຫວັງເອົາຂັ້ນແລກຄືໃຫ້ຮຽນກ່ອນ. ຄືຮຽນຢູ່ປະເທດໄທມັນມີຂໍ້ດີຫຼາຍຢ່າງ. ແລ້ວມີແຜນສຳລອງຢູ່ບໍ່ ຫຼືວ່າແນວໃດ? ກໍຄືມີແຜນສຳລອງກໍຄືຕ່າງຈັງຫວັດແຫຼະ. ອອກໄປຕ່າງຈັງຫວັດ. ແມ່ນ. ກໍຄືຖ້າຫາກມັນບໍ່ໄດ້ແລ້ວເດ້. ຕ່າງຈັງຫວັດນີ້ຄືແບບເພິ່ນຮັບສະໝັກງານແບບຜົວເມຍແບບນີ້ບໍ່? ແມ່ນໆ. ຜົວເມຍແບບຢູ່ແບບຄອບຄົວນີ້. ແມ່ນ ມັນມີ ທີແລກບ່າວຍອດກໍຄິດວ່າຈະເຂົ້າມາໃນກຸງເທບນະເນາະ ເພາະວ່າເຮົາກໍ ຄັນເວົ້າກໍ ເຮົາກໍເຮັດຢູທູບເບີໄປນຳ ອັນນີ້ກໍຄືຄວາມຄິດນະ ກໍອາດຈະບໍ່ໄດ້ຫຼາຍ ອາດຈະໄດ້ 2-3 ພັນ 4 ພັນ ກໍແລ້ວແຕ່ ກໍຕື່ມກັນຫັ້ນນະ ແລ້ວກໍເຮັດງານໄປນຳ ແຕ່ພໍທີນີ້ມັນມາເບິ່ງໜ້າງານແລ້ວ ມັນບໍ່ຄ້າຍກັນເດ້ ງານໃນເມືອງກັບງານບ້ານນອກນະ ຖາມວ່າໄດ້ຫຼາຍນີ້ໄດ້ຫຼາຍຈິງ ງານຢູ່ໃນເມືອງນີ້ມັນກໍຈະໄດ້ຄ່ອນຂ້າງທີ່ຈະແຕກຕ່າງກັນນະກັບບ້ານນອກ ແຕ່ວ່າການໃຊ້ຈ່າຍຄືໜຶ່ງ ຢ່າເວົ້ານະ ຄືເຮົາຕ້ອງເຊົ່າຫ້ອງ. ແມ່ນ. ແມ່ນ ຄືຢູ່ບ້ານນອກນີ້ ຕົ້ນຄືບ່າວຍອດຈະເລົ່ານີ້ ຢ່າງໜ້ອຍໜຶ່ງຫ້ອງເຮົາບໍ່ໄດ້ເຊົ່າຫັ້ນນະ ຄືເຮັດງານກະ ສົມມຸດວ່າເປັນເຮັດງານເປັນຄອບຄົວເນາະ ບໍ່ແມ່ນວ່າເມຍເຮົາ ເພິ່ນກະ ບາງເທື່ອເພິ່ນກະຈັດແຈງເລື່ອງໄອ້ອາຫານການກິນ ແລ້ວກະເອົາລູກໄປໂຮງຮຽນນີ້ ຄືບ່າວຍອດເຫັນນະ ເພິ່ນກໍບໍ່ໄດ້ຕື່ນສວຍນະ ຢູ່ພຸ້ນນະ ພໍມາເບິ່ງແລ້ວກໍເພິ່ນກໍບໍ່ໄດ້ຕື່ນສວຍ ແຕ່ວ່າເພື່ອຊິແລ້ວອະເນາະ ແຕ່ລະມື້ອະ ແຕ່ງຊຸດເດັກນ້ອຍເພື່ອຊິແລ້ວອະ ມັນບໍ່ ຄືຖາມວ່າຖ້າຫາກມາຢູ່ພີ້ນະ ໄດ້ບໍ່? ບ່າວຍອດກໍເປັນຫ່ວງເມຍບ່າວຍອດອີກ ບ່າວຍອດມາເບິ່ງວ່າ ຖາມວ່າໄດ້ ເຮົານີ້ຊິບໍ່ເມື່ອຍເດ້ ບ່າວຍອດນີ້ເອງນີ້ກໍຊິບໍ່ເມື່ອຍ ແຕ່ວ່າເມຍ ສົມມຸດວ່າເຂົ້າງານເນາະ 9 ໂມງ ເອົາ ຍົກຕົວຢ່າງວ່າເຂົ້າງານ 9 ໂມງ ແລ້ວເພິ່ນຊິຕຽມເຄື່ອງໃຫ້ລູກ ຕຽມເຄື່ອງໃຫ້ເຈົ້າຂອງອີກ. ຕຽມຊຸດໃຫ້ລູກໄປໂຮງຮຽນ. ແມ່ນ. ແລ້ວສົມມຸດວ່າ ໃນກໍລະນີທີ່ຮ້ານເພິ່ນບໍ່ໃຫ້ຢຸດອີກເດ້ ເອົາ ໃນກໍລະນີທີ່ມີກິດຈະກຳ ເອົາ ກິດຈະກຳຕ້ອງໄປກັບລູກ ມີກິດຈະກຳນີ້. ເອົາ ສົມມຸດວ່າມີກິດຈະກຳຢ່າງໃດຢ່າງໜຶ່ງ ເອົາ ຕ້ອງໄປກັບລູກ. ແມ່ນແລ້ວວະ ຢຸດເດ້ ເພິ່ນຊິບໍ່ວ່າບໍ່? ອັນນີ້ເປັນຄວາມຄິດຂອງບ່າວຍອດນະ ອັນນີ້ກະ ສະແດງວ່າຮຽນຢູ່ໃນປະເທດໄທມີກິດຈະກຳຫຼາຍແມ່ນບໍ່? ແມ່ນ ເພາະວ່າຄືກິລາສີບໍ່ ແລ້ວກະແມ້ກະທັ່ງວັນແມ່ ເອົາ ວັນແມ່ ແມ່ກໍຕ້ອງໄປນັ່ງຢູ່ຫັ້ນ ວັນແມ່ ມີວັນແມ່ວັນພໍ່ອີກເດ້. ບໍ່ໄດ້ອັນນັ້ນເດ້. ຄືບ້ານເຮົາຄືວ່າປ່ອຍໃຫ້ລູກໄປຢ່າງດຽວພໍຫຼື? ບໍ່ໄດ້. ບໍ່ໄດ້ນະ. ຄືມັນມີກິດຈະກຳຫຼາຍຢ່າງ ຄືວັນຄູກໍມີ ເອົາ ວັນຄູກໍຄື ກະສົມມຸດວ່າມີກິດຈະກຳເນາະ ບໍ່ແມ່ນໃຫ້ແຕ່ຄູກິນໄດ໋ ກໍຄືເດັກໆ ເຮັດໃຫ້ເດັກໆນະ ວັນຄູແຕ່ເຮັດໃຫ້ເດັກໆ ແລ້ວກໍພໍ່ແມ່ມີກິດຈະກຳແບບວ່າຊິໄປຊ່ອຍບໍ່ ຫຼືວ່າຄືເພື່ອນໆເນາະ ຄືບ່າວຍອດຢູ່ພຸ້ນກໍມີເພື່ອນໆ ກໍເອົາເງິນດຽວອອກມາຄົນລະ 400 ຄົນລະ 1000 ວ່າຊີ້ນະ ມາກໍເຮົາກໍເຮັດກິດຈະກຳເຮົາອີກ ເພື່ອໃຫ້ນ້ອງໆຫັ້ນນະ. ຂອງຜູ້ປົກຄອງ. ແມ່ນໆ ຂອງຜູ້ປົກຄອງ ອັນນີ້ແຫຼະ ກຸ່ມເຮົາສີ່ຫ້າຄົນ ກຸ່ມເຮົາຢູ່ພຸ້ນຫັ້ນນະ ມັນກໍເລີຍເຮັດໃຫ້ວ່າ ບ່າວຍອດມາຢູ່ນີ້ ທີແລກບ່າວຍອດກໍຄິດວ່າ ມັນກໍເປັນຄວາມຄິດແຫຼະເນາະ ທີ່ເຮົາຢາກພັດທະນາວ່າ ຢາກດັນຕົວເອງມາຢູ່ໃນເມືອງລອງເບິ່ງຫັ້ນນະ ແຕ່ພໍທີນີ້ຄືສະພາບແວດລ້ອມເຮົາມັນບໍ່ໄດ້. ຄືເຮົາຍັງບໍ່ມີງານທີ່ຮອງຮັບເຮົາ. ແມ່ນ. ວ່າຊັ້ນໄປ. ຖາມວ່າມີງານບໍ່? ຖ້າຫາກວ່າງານນະ ແນ່ນອນວ່າປະເທດໄທນີ້ມີງານເຍອະນະ ອ້າຍແຈ່ມນະ. ແມ່ນ. ແຕ່ວ່າງານທີ່ຈະມັນເຂົ້າກັບເຮົາອະ ຕອນນີ້ອະ ເຂົ້າໃຈບໍ່? ແມ່ນ ໆ ງານທີ່ຈະເຂົ້າກັບເຮົາອະ ຫາຍາກ ເພາະວ່າບໍ່ແມ່ນບໍ່ຫານະ ພີ່ສາວຂອງເມຍນີ້ກະແຕ່ງງານກັບຄົນໄທ ເພິ່ນກະຊື້ບ້ານໃນປະເທດໄທແລ້ວນະ ຖ້າຫາກໄປຢູ່ນຳເພິ່ນກໍໄປຢູ່ໄດ້ ແຕ່ວ່າຄືຢາກເອົາຊີວິດລອດດ້ວຍໂຕຂອງເອງອະ ຄືເມຍເພິ່ນ ທາງເມຍນີ້ກະມີຍາດຢູ່ປະເທດໄທນີ້ກະມີພໍ່ກໍຢູ່ໄທນະ ເອົາໄປຢູ່ນຳພໍ່ກໍໄດ້ທີ່ຊົນບູລີນະ ສົມມຸດວ່າຢາກຫາ ແຕ່ວ່າຄືຢາກຢູ່ນຳລູກ ຢາກດູແລລູກ ແລ້ວກະພີ່ສາວກໍຢູ່ໄອ້ບາງໃຫຍ່ ເພິ່ນກໍຊື້ບ້ານແລ້ວນະ ເພິ່ນກໍຊື້ບ້ານກັບເປັນໄອ້ຈົດທະບຽນສົມລົດກັບຄົນໄທຫັ້ນນະ ນີ້ກໍໄປຢູ່ໄດ້ ແຕ່ວ່າຄືເວົ້າຫັ້ນລະ ແຕ່ວ່າເພິ່ນກໍຫາງານໃຫ້ຢູ່ນະ ແຕ່ວ່າບໍ່ໄດ້ ແຕ່ຖ້າໄປຢູ່ນຳເພິ່ນ ເຮົາກໍເກງໃຈ ຢູ່ໄດ້ ຄືມາຢູ່ນີ້ເພິ່ນກໍຈະມານະ ເພິ່ນກໍຈະມາເນີ້ຍ ວັນສິ້ນເດືອນນີ້ກໍຈະມາ ດຽວບ່າວຍອດກໍຈະໄປຫາເນາະ ແຕ່ບໍ່ຮູ້ວ່າຈະໄດ້ມາຫາບ່າວຕົ້ນຫຼືບໍ່ ທາງອ້າຍຕົ້ນຫຼືບໍ່ ແຕ່ກໍວ່າຕັດສິນໃຈໄວ້ແລ້ວລະ ຖ້າຫາກວ່າບໍ່ມີອີ່ຫຼີ ແຕ່ຕ້ອງໄດ້ງານ ໃຫ້ໄດ້ງານກ່ອນເປີດເທີມ ເພາະວ່າຖ້າຫາກວ່າຄືເຮົາໄດ້ງານແລ້ວກໍຈະໃຫ້ເພິ່ນຫັ້ນເຮັດ ຂຽນເອກະສານຫຍັງໃຫ້ ຖ້າຜ່ານທາງລາຍຫຍັງກໍເພື່ອເຮົາໄປຍື່ນເດ້ ເພາະວ່າຖ້າຫາກເຮົາຊິນັບໜຶ່ງໃໝ່ກໍບໍ່ໄດ້ ເພາະວ່າມັນຕ້ອງມີ ເພາະວ່າຄືປະເທດໄທເພິ່ນລະອຽດເດ້ ຄືເຮົາເຂົ້າໂຮງຮຽນແລ້ວເນາະ ບໍ່ແມ່ນຊິໄປ ໝ່ອງນີ້ກໍຈົດຊື່ເດ້ ຂ້ອຍເຂົ້າແລ້ວ ແລ້ວຊິໄປເຂົ້າໝ່ອງນັ້ນ ບໍ່ແມ່ນເດ້ ຄືເຈົ້າຕ້ອງເອົາຕົວເນີ້ຍໄປແຈ້ງນະ ເອົາປະຫວັດ ແຈ້ງອອກ ເຂົ້າໃຈບໍ່? ເອົາປະຫວັດທີ່ເຈົ້າເຄີຍໄດ້ຮຽນມາແລ້ວ ແມ່ນ ວ່າງ່າຍຊະ ແມ່ນໆ ຄືຈັ່ງບ່າວຍອດເນາະ ຄືເຮົານີ້ ຄືບ່າວຍອດນີ້ ຄືຢູ່ລະຍອງກໍຕ້ອງແຈ້ງນີ້ ຕ້ອງແຈ້ງເຂົ້າ ບ່າວຍອດກໍມີບັດແຮງງານຢູ່ແລ້ວ ກໍຕ້ອງແຈ້ງ ເຂົ້າໃຈບໍ່? ຫຼືວ່າບ່າວແຈັບມີບັດແຮງງານໄປເຮັດງານທີ່ອື່ນກໍຕ້ອງແຈ້ງ ອັນນີ້ຄືກັນ ນັກຮຽນຄືກັນ ຕ້ອງແຈ້ງ ຄືເຮົາຢູ່ໃນຕຳບົນນີ້ເນາະ ບ້ານເລກທີ່ນີ້ ແຕ່ຖ້າຫາກວ່າໄປບ່ອນອື່ນກໍຕ້ອງໄດ້ແຈ້ງ ແລ້ວກໍ ໂທປະສານງານທາງໂຮງຮຽນເພິ່ນ. ແຕ່ວ່າບ່າວຍອດເວົ້າໄດ້ເລີຍວ່າເຂົ້າງ່າຍນະ ແບບວ່າເຮົາພູດຄຸຍກັນນະ ເຂົ້າງ່າຍກັບທາງຄູອາຈານທາງເມືອງໄທນີ້. ຖືວ່າ ເຂົ້າງ່າຍ ແລ້ວລະບົບເພິ່ນດີ. ແມ່ນໆໆ ລະບົບເພິ່ນຄວບຄຸມທົ່ວປະເທດນະ ລະບົບ ຄືກັບໂຮງບານນະ ບັດໂຮງບານໄປແບບທຳປະຫວັດຄັ້ງດຽວກໍຄືຖືບັດນັ້ນໄປເຂົ້າໄດ້ຕະຫຼອດ. ສິ່ງດຽວບ່າວຍອດຈະເລົ່າອີກເນາະ. ອັນນີ້ຄລິບນີ້ບ່າວຍອດຈອງເລີຍນະ ຄລິບນີ້ນະ ບ່າວຍອດຈະເລົ່າເບິດເປືອກເລີຍ. ຕ້ອງຊິເປັນຜູ້ຟັງ. ເອົາ ຄືເລົ່າຊີວິດໃຫ້ຟັງນະ ປະສົບການ ເນາະ ເຮົາກໍຊິຟັງ ເພາະວ່າທາງນີ້ບໍ່ເຄີຍມີລູກ ບໍ່ເຄີຍມີຄອບຄົວ. ອັນນີ້ອີກ 3 ປີຂ້າງໜ້າ ເພິ່ນກໍຈະໄດ້ໃຊ້ອະ. ແມ່ນໆໆໆ ແຕ່ບ່າວຍອດນີ້ເພິ່ນກໍຈະໄດ້ໃຊ້ອີກ 3 ປີຂ້າງໜ້າ ບໍ່ເກີນເນີ້ຍ 3 ປີກວ່າໆໄດ້ໃຊ້ແລ້ວ. ຄືເຮົາໄປຢູ່ເນາະ ໄປຢູ່ໃນປະເທດໄທ ຢູ່ແບບນັ້ນນະ ຖືວ່າມັນມີຂໍ້ດີ ແລະ ຂໍ້ແຕກຕ່າງກັບຢູ່ພີ້ບໍ່? ມັນມີຢູ່ແລ້ວເນາະ ແລ້ວກະເວລາການຮຽນການສອນເນາະ ກັບຢູ່ລາວຢູ່ໄທກະແຕກຕ່າງ ແຕກຕ່າງ ແຕກຕ່າງກັນມາກໆ ເພາະວ່າຄືຈັ່ງເຮົາຢູ່ນີ້ ຢູ່ປະເທດໄທເນາະ ພໍເຮົາກັບໄປຄືບ້ານເຮົາຫັ້ນນະ ຄືບ່າວຍອດເນາະ ອ້າຍແຈັບເພິ່ນກໍໄດ້ຖາມເດ້ ໄອ້ທີ່ວ່າລູກບ່າວຍອດຊິຮຽນໃສ ເພິ່ນວ່າຊິຮຽນໄທ. ເພິ່ນຊິຮຽນໄທ ເພາະວ່າປະເທດໄທສະອາດ. ໂຮງຮຽນປະເທດໄທນະ ໂຮງຮຽນປະເທດໄທນີ້ສະອາດ. ແລ້ວກໍຄືເຮົານີ້ຈະຮູ້ຈັກໝົດວ່າ ລົງຊື່ ຜອ ບໍ່ ນັບຕັ້ງແຕ່ ຜອ ແລ້ວກໍຄູນະ. ເພາະວ່າເຮົາເອົາໃຈໃສ່ ຄືຈັ່ງແຕ່ລະມື້ນີ້ ເຮົາຕ້ອງສົ່ງການບ້ານບອກຄຸນຄູໄດ໋ ຄຸນຄູກໍຈະສົ່ງການບ້ານບອກໃຫ້ເຮົາໄດ໋ ເຮົາຕ້ອງມີລາຍຄຸນຄູອະ. ການບ້ານແບບໃດ? ການບ້ານແບບໃດ? ການບ້ານນີ້ ເອົ້າ ເຮົາເປັນຄົນເຮັດບໍ່ການບ້ານນີ້? ຮະ? ເຮົາເປັນຄົນເຮັດໃຫ້ລູກຫຼືຈັ່ງໃດ? ສອນ ເຂົ້າໃຈບໍ່? ສອນລູກ ຄື ຄັນຈະເວົ້າກໍໄດ້ ລູກອະສອນເຮົາ. ເຮົາບໍ່ໄດ້ຮຽນ ເຂົ້າໃຈບໍ່? ລູກສອນເຮົາ. ແມ່ນ. ຄືບາງຢ່າງເນາະ ມັນຍາກເນາະ ວ່າຊັ້ນຊະ. ເຮົາກໍເຮັດບໍ່ເປັນເດ້. ພາສາອັງກິດ ສົມມຸດພາສາອັງກິດເນາະ ຍົກຕົວຢ່າງພາສາອັງກິດ ຫຼືວ່າສິ່ງຍາກໆນະ ຂອງໄທກັບລາວມັນບໍ່ຄືກັນເດ້. ເຮົາກໍຕ້ອງໂທຫາຄູ ເຮົາບໍ່ແມ່ນວ່າ ຄືອັນນັ້ນເວົ້າມັນບໍ່ໄດ້ງ່າຍເດ້ ຮຽນຢູ່ໄທນະ ຄືເຮົາອະຕ້ອງຮຽນອີກຄັ້ງໜຶ່ງອະ. ຮຽນນຳລູກອີກຄັ້ງໜຶ່ງ. ແມ່ນ. ບ່າວຍອດກໍຫັດຂຽນ ຂຽນ ກ ຂຽນ ຂ ອະ. ຕ້ອງ ສົມມຸດວ່າຂຽນ ແລກໆເນາະ ເດັກນ້ອຍກໍຈະມີຫັດຂຽນສວຍຂຽນງາມຫັ້ນນະ. ກໍຈະມີແຕ່ລະມື້ຕ້ອງມີແບບບ້ານອະ ສອງສາມຄັ້ງອະ ຕໍ່ 1 ສັບດານະ ສາມຄັ້ງ ສີ່ຄັ້ງ ມີການບ້ານນະ. ແຕ່ກ່ອນບ້ານເຮົາກໍມີນະ ມີຄືກັນ ບ້ານເຮົາມີນະ ແຕ່ກີ້ມີ. ບໍ່ ມີ ອັນນີ້ຄື ດຽວບ່າວຍອດຈະເລົ່າໃຫ້ຟັງ ມີ ແຕ່ວ່ານັກຮຽນນະ ແຕ່ອັນນີ້ມີຄືໃຫ້ພໍ່ແມ່ໄດ໋. ພໍ່ແມ່ຮັບຮູ້ ຄືພໍ່ແມ່ນີ້ຈະມີລາຍກຸ່ມຄູເລີຍ. ເຂົ້າໃຈບໍ່? ລາຍກຸ່ມຊັ້ນອະນຸບານ 2 ຄືຖ້າຫາກວ່າລູກເຈັບນະ ລູກບໍ່ສະບາຍ ເຈົ້າກໍຕ້ອງລາຍບອກໄດ໋. ລາຍບອກ ຈະໄປ ຖ້າຈະໄປບໍ່ເປັນຫຍັງ ຖ້າບໍ່ໄປນີ້ຄືຕ້ອງລາຍບອກໄດ໋. ຖ້າບໍ່ລາຍບອກຄືສະແດງວ່າມາລະຍາດ. ໂອ້ ເພິ່ນລະອຽດອີ່ຫຼີນະ. ບ່າວຍອດຄິດວ່າເມຍມີກິກບໍ່ ຕິງໆໆໆ ແຕ່ລະມື້ນະ ເພາະວ່າເຮົາກໍບໍ່ໄດ້ເບິ່ງເດ້. ບັດໄປເບິ່ງແລ້ວ ຫຼາຍກຸ່ມ ຫຼາຍກຸ່ມ ແລ້ວກໍລາຍສ່ວນໂຕເພິ່ນອີກໄດ໋. ລາຍກຸ່ມນີ້ຄືສະເພາະກຸ່ມມີນ້ອງໆເນາະ ສົມມຸດວ່າມີເດັກຊາຍນີ້ ເດັກຊາຍນີ້ ເດັກຊາຍນີ້ ມ່ວນນະ. ຖ້າຫາກວ່າຄືບ່າວຕົ້ນໄປ ເພາະວ່າເມຍບ່າວຕົ້ນອ່ານໜັງສືບໍ່ອອກແມ່ນບໍ່? ບ່າວຕົ້ນກໍຈະໄດ້ຮັບເອງ ບ່າວຕົ້ນກໍຈະພິມເບິດມື້ເລີຍ ພິມຄຸຍກັບເພື່ອນໆ ພີ່ໆ ໃນຫັ້ນ ຜູ້ປົກຄອງວ່າ ນີ້ທຳການບ້ານນີ້ນະ ແລ້ວກໍມາລະຍາດຂອງນ້ອງອະດີມາກນະ ກໍວິທະຍາການເຮົາກໍຈະເລົ່າລົງໃນຫັ້ນ ລົງໃນກຸ່ມເຮົາ. ຖືວ່າກໍເປັນອີກຢ່າງໜຶ່ງນະ ທີ່ພູມໃຈນະ. ເພາະຊັ້ນຖ້າຮຽນໃນປະເທດໄທກໍເລີຍບ່າວຍອດວ່າ ຕັດສິນໃຈ ຖ້າຫາກວ່າຄືມີສອງທາງເນີ້ຍ ທີ່ບ່າວຍອດຄືວາງແຜນໄວ້ນະ ຄືຕອນນີ້ກໍຢາກຮຽນທີ່ນີ້ ຢາກຮຽນທີ່ຈະເລີນອະ ທີ່ແບບວ່າຫ້າຊັ້ນ ທີ່ເຫັນໂຮງຮຽນເນີ້ຍ ໂຮງຮຽນປະຖົມ ອາຈານກໍ ຊາປະຖົມບໍ່ ມັນໂຮງຮຽນຫຍັງກໍ ພາສາອຸປະຖຳ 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 ຄືຕັ້ງໃຈຄືຢາກຮຽນທີ່ໂຮງຮຽນຕົງນີ້. ໄປເຫັນໂຮງຮຽນໃຫຍ່ໆ ສູງໆ ນີ້ເນີ້ຍ ແລ້ວກໍຕັ້ງໃຈນະ ຕັ້ງໃຈ. ແຕ່ຖາມວ່າບ້ານນອກກໍແນ່ນອນວ່າບ້ານນອກມັນກໍດຣອບກວ່ານີ້ລົງ ແຕ່ວ່າພໍທີ່ນີ້ອະ ເຮົາກໍອາດຈະບຸນບໍ່ເຖິງຕົວນີ້ກໍບໍ່ເປັນຫຍັງນະ. ເພາະວ່າຖ້າຫາກວ່າຄືບ່າວຍອດເວົ້າລະ ບ່າວຍອດກໍຄົນຕ່າງດ້າວອະ ຄົນຕ່າງຊາດວ່າຊັ້ນເນາະ ມາຫາເງິນ ອັນນັ້ນນະ ເຮົາ ສິ່ງທີ່ເຮົາຕ້ອງການຢາກໃຫ້ລູກຮຽນບໍ່ ແນ່ນອນກໍຢາກໄດ້ເງິນ ຢາກໄດ້ເງິນໄປພ້ອມ ຢາກໃຫ້ລູກຮຽນໄປພ້ອມ. ຖ້າຫາກບໍ່ມີເງິນນີ້ ຢູ່ປະເທດໄທນີ້ ຖາມວ່າເປືອງກວ່າບ້ານເຮົາບໍ່? ເປືອງນະ ຖືວ່າ 10 ເທົ່າອະ ກັບບ້ານເຮົາ. ເພາະວ່າເປັນຫຍັງ? ມັນຫຼາຍ ຄືບ່າວຍອດເວົ້າຫັ້ນນະ ເປີດເທີມຄັ້ງແລກນີ້ ຂັ້ນຕ່ຳນີ້ຄືຕ້ອງໃຊ້ລະ 4-5 ພັນ. ຄືບ່າວຍອດນີ້ ຖ້າຫາກບ່າວຍອດກັບໄປຮຽນບ່ອນເກົ່າ ຄືລູກບ່າວຍອດກໍຈະບໍ່ໄດ້ເສຍເດ້ ໄອ້ຊື້ຊຸດນີ້. ແຕ່ຖ້າຫາກກັບໄປວ່າ ໄປຮຽນຕ່າງຈັງຫວັດຄືເກົ່າ ແຕ່ວ່າໄປໂຮງຮຽນໃໝ່ ກໍຕ້ອງນັບໜຶ່ງໃໝ່ອີກເດ້. ກໍຈະບໍ່ໄດ້ຊື້ແຄ່ລອງເທົ້ານະ ລອງເທົ້າສີດຳນະ. ຈະບໍ່ໄດ້ຊື້ແຄ່ລອງເທົ້າ ນັ້ນກໍຊື້ໃໝ່ໝົດ. ເພາະວ່າຄືປະເທດໄທມີກິດຈະກຳ ຄືເວົ້າແຫຼະ ມີກິດຈະກຳເຮັດ ມີກິດຈະກຳເຮັດມັນໜ້າສົນໃຈອະ ມັນກໍພໍເສຍພໍ່ແມ່ເນາະ. ສົມມຸດວ່າເສຍໄປເສຍໂຮງຮຽນ ບໍ່ເດ້ ກໍຄືເສຍຊື້ຊຸດ. ສົມມຸດວ່າຄືມີຊຸດກິລາ ແມ່ນວ່າຊຸດຫັ້ນຊຸດນີ້ເນາະ ສົມມຸດວ່າທີມເພິ່ນສີເຫຼືອງກໍຊີ້ເນາະ ກໍສົມມຸດອອກຜູ້ລະ 100 ບໍ່ ຫຼືວ່າຊຸດນີ້ຈັກຮ້ອຍຈັກບາດ 80 ບໍ່ 100 ໜຶ່ງ ເພາະວ່າມັນຈະມີກິດຈະກຳໃຫ້ເຮົາເຮັດຕະຫຼອດນະ. ບໍ່ໄດ້ວ່າເພິ່ນເກັບເຂົ້າໂຮງຮຽນໄດ້ ບໍ່ແມ່ນເດ້. ເຮົານີ້ແບບວ່າ ຄືຄູເພິ່ນກໍຈະຄັດມາໃຫ້ແລ້ວເນາະ ວ່າບາງຢ່າງກໍເຮົາກໍໃຊ້ງົບໂຮງຮຽນຫັ້ນລະເນາະ ແຕ່ບາງຢ່າງຄືໂຮງຮຽນບ້ານນອກເນາະ ວ່າຊັ້ນຊະ ຄືເຮົາກໍຊ່ອຍ ບາງເທື່ອນະ ບາງເທື່ອບ່າວຍອດກໍມີກິດຈະກຳຫຍັງຕ່າງໆ ເຮົາກໍ ເພື່ອນໆເຮົາອະ ຄືບ່າວຍອດເວົ້າແຫຼະ ມີງານວັນຄູ ງານວັນເດັກ ງານວັນເດັກນີ້ ບ່າວຍອດກໍຈະທີມງານບ່າວຍອດເລີຍ ບ່າວຍອດກໍເຂົ້າໄປ ແລ້ວກໍເຮົາກໍ ເຮົາ ທີມງານເຮົາຊື້ຫຍັງເນາະ ຊື້ຂະໜົມເນາະ ເຮົາກໍອອກຄົນລະ 400-500 ຄົນລະ 1000 ອອກໄປເພື່ອເຮັດກິດຈະກຳໃຫ້ຫ້ອງເຮົາຫັ້ນແຫຼະ. ບໍ່ແມ່ນວ່າເບິດໃຫ້ເຮົາກໍບໍ່ໄຫວເດ້ ເບິດນະ ກໍຄືຫ້ອງນີ້ ຄືຫ້ອງເຮົາແຫຼະເນາະ. ຫ້ອງກິດຈະກຳ ຄືບ່າວຕົ້ນ ສົມມຸດວ່າລູກບ່າວຕົ້ນອະນຸບານ 1 ອະນຸບານ 2 ກະຈະກວມໆເນຍຫ້ອງເຮົາ ເພາະວ່າຄືແຕ່ລະຜູ້ປົກຄອງກະ ລວມກັນ ແມ່ນ ເພິ່ນກໍຈະມີຢູ່ແລ້ວແຕ່ລະໂຊນ ແຕ່ລະໂຊນ ສົມມຸດວ່າມີ 10 ຄົນ ສົມມຸດວ່າມີແຮງງານມຽນມາ ແຮງງານຊາວໄທເນາະ ຄົນໄທເອງທີ່ບໍ່ໄດ້ເປັນແຮງງານກໍມີ ແລ້ວກໍຖືວ່າຫຼາຍສັນຊາດມາລວມດຽວ ເພິ່ນເຂົ້າດຽວໄດ້ນະເດັກນ້ອຍນະ. ເພິ່ນກໍຢູ່ມ່ວນ ບໍ່ແມ່ນແຕ່ຄົນລາວຫາ ລູກບ່າວຍອດຜູ້ດຽວຢູ່ໂຮງຮຽນນະ. ນອກນັ້ນກໍຈະເປັນ ແບບວ່າຄວາມໃສ່ໃຈຂອງຄູເປັນຈັ່ງໃດ ແບບວ່າເພິ່ນໄປຢູ່ ເພິ່ນໄປເບິ່ງ ເພິ່ນໄປເບິ່ງໄປຫຍັງບໍ່ ບ່ອນເຮົາຢູ່ອະ? ແມ່ນ ເພິ່ນໄປເບິ່ງອີກ ເພິ່ນໄປເບິ່ງ ຄືເວົ້າ ເບິ່ງຫ້ອງເບິ່ງຫຍັງເຮົາອີກ ໂທມາກ່ອນໃດ໋. ໂທໄປຫ້ອງໄດ້ໄໝ ໄປບ້ານໄດ້ໄໝ? ບໍ່ ໂທມາວ່າຢູ່ໄໝ? ຄຸນໄມ່ມີສິດເລີຍ. ເຂົາຕ້ອງມາ ເຂົາຕ້ອງມາດູເນາະ. ດຽວຄຸນຄູໄປດູນະ ດຽວຄຸນຄູຈະໄປດູທີ່ບ້ານທີ່ຢູ່ນ້ອງອ້າຍ ໄປຖ່າຍຮູບ ໄປຖ່າຍຮູບເກັບກຳຂໍ້ມູນໃດ໋. ສະແດງວ່າລູກສາວບ່າວຕົ້ນນີ້ ຈັກໜ້ອຍເຂົ້າໂຮງຮຽນ ຄູຊິມາຫ້ອງບ່າວຕົ້ນນີ້ເນາະ. ແມ່ນ ຖ້າຫາກວ່າຫ້ອງບ່າວຕົ້ນຫົກ ບໍ່ຖືກສຸຂະອະນາໄມ ກໍບໍ່ໄດ້ເນາະ. ເຈົ້າຕ້ອງເຮັດລະອຽດ ເຮັດໃຫ້ເປັນແບບວ່າ ເອົາເປັນແບບຢ່າງໃຫ້ເດັກນ້ອຍ ເຂົ້າໃຈບໍ່? ໂອ້ ສະແດງວ່າ ອັນນີ້ຫຼາຍຄົນວ່າແນວໃດ ວ່າບ່າວຍອດວ່າຕົວະ ໃຫ້ FC ໄທຄອມເມັນເລີຍ ບໍ່ເຊື່ອນະ ບໍ່ເຊື່ອນະ. ເທົ່າທີ່ຟັງນະ ຄືໂດຍຄວາມທີ່ບ່າວແຈັບບໍ່ມີປະສົບການໃດເລີຍ ສະແດງວ່າທີ່ບ່າວຍອດຄືຕັ້ງໃຈແຮງຂະໜາດ ຄືມີຄວາມຕັ້ງໃຈສູງຂະໜາດ ຕ້ອງເອົາລູກມາຮຽນຢູ່ໄທນີ້ ນອກຈາກປະສິດທິພາບ ຫຼື ຄຸນນະພາບດ້ານການສຶກສາແລ້ວ ຍັງຈະຕ້ອງເຫັນຄວາມໃສ່ໃຈຂອງຄຸນຄູເນາະ ແມ່ນໆ ທຸກລາຍລະອຽດ ທຸກຂັ້ນຕອນ ເພິ່ນແບບໃສ່ໃຈແບບຂະໜາດນີ້ເລີຍເນາະ. ແມ່ນໆ ໂອ້ ຄືຈັ່ງເວົ້າຫັ້ນແຫຼະ ຄືມັນມີຄຸນນະພາບ ຄືບ່າວຍອດເວົ້າໄດ້ເລີຍວ່າເຕັມປາກເລີຍ ມີຄຸນນະພາບ. ໂອ້ ຖາມວ່າຄ່າໃຊ້ຈ່າຍມັນມີບໍ່? ມີ ມັນຫຼາຍກວ່າບ້ານເຮົາ 10 ເທົ່າອະ ຫຼາຍກວ່າບ້ານນອກນະ ບ້ານນອກບ່າວຍອດນະ. ມີກໍມີໃຫ້ລູກເຮົາ ບໍ່ແມ່ນມີໂຮງຮຽນເກັບອະ. ແມ່ນ ຄືຂອງລູກເຮົາ ຄັນວ່າ ຄືເວົ້າວ່າຄ່າໃຊ້ຈ່າຍລະຫຼາຍກວ່າ 10 ເທົ່າ ແຕ່ເພິ່ນບໍ່ໄດ້ເກັບໄປຊື້ເຫຼົ້າຊື້ເບຍ ເກັບກະເທົ່າມີກິດຈະກຳເດ້ ມີກິດຈະກຳ ບໍ່ແມ່ນເພິ່ນເກັບນະ ວ່າຊັ້ນຊະ ຄືຈະຊື້ຊຸດນະ ຊື້ຊຸດທີ່ມີການແຂ່ງຂັນກິລາແມ່ນຫຍັງຕ່າງໆນະ ແຕ່ຄືອຸປະກອນການຮຽນນີ້ເພິ່ນມີໃຫ້ຄົບນະ. ຄືດຽວຈະລະຟັງບໍ່ ຄືວ່າຕອນເຂົ້າໂຮງຮຽນແລກໆເສຍຫຍັງແດ່ ດຽວຈະເລົ່າໃຫ້ຟັງ. ເອົາຟັງ ເອົາ ເອົາ ຖ້າຈະຟັງກໍຈະເລົ່າເອົາ ຟັງເນາະ ເພາະວ່າລູກສາວບ່າວຕົ້ນກໍຢາກມີປະສົບການໄວ້ເນາະ. ຄືຈັ່ງເຮົາເຂົ້າໄປໂຮງຮຽນນີ້ ດຽວຈະເລົ່າຕັ້ງແຕ່ຊື້ຊຸດເລີຍນະ. ຄືຊື້ ມີກໍມີຊື້ຊຸດວ່າຊັ້ນ ແຕ່ບ່າວຍອດກໍຈຳບໍ່ໄດ້ລະ ຊຸດກໍຢູ່ທີ່ປະມານ 3000 ເນາະ 3000 ກໍແລ້ວແຕ່ໂຮງຮຽນນະ. ແຕ່ໂຮງຮຽນໃຫຍ່ໄປນີ້ກໍບໍ່ຮູ້ແລ້ວວ່າຈະມີຊຸດຫຍັງແດ່ ແຕ່ວ່າຄ່າວໆປະມານ 3000 4000 ແລ້ວກໍເຂົ້າໄປນະ ມີລາຍລະອຽດຍິບຍ່ອຍອີກເດ້. ເພິ່ນໃສ່ໃຈເດັກນ້ອຍນະ ເຂົ້າໄປແລ້ວນີ້ ເຮົາໄປເສຍໄອ້ອຸປະກອນການຮຽນ ເສຍເທື່ອດຽວຫະ ປະມານ 350 ເນາະ ທົ່ວປະເທດນະ ປະມານ 350 ທົ່ວປະເທດນະ. ແລ້ວກະເຮົາກະຈະເສຍອຸປະກອນການຮຽນ ແລ້ວກະຈະມີຫຼາຍໆຢ່າງເນາະ ເງິນທີ່ເຮົາຊື້ເຄື່ອງໄປນີ້ ເຮົາກະເອົາໄປບິນໄວ້ເດ້. ເອົາໄປບິນໄວ້ ແລ້ວເຮົາກະຈະໄປເອົາເງິນຄືນ ວ່າຊັ້ນຊະ. ເອົ້າ ມັນໄດ້ເງິນຄືນມາອີກ. ແຕ່ບໍ່ໄດ້ຫຼາຍ ແຕ່ໄດ້ໜ້ອຍ ແຕ່ວ່າກະຈະໄດ້ສ່ວນໜຶ່ງ ກະປະມານ 300 400 ກວ່າບາດນີ້ແຫຼະ 300 ກວ່າບາດ. ຄືເງິນໂຕນີ້ກໍຄືເຮົາອາດຈະບໍ່ໄດ້ ກໍຄືເອົາໄປໃສ່ໄອ້ເງິນອຸປະກອນການຮຽນເລີຍ. ເງິນທີ່ເຮົາຈະໄດ້ຄືນຈາກບິນເຮົາ ຊຸດນີ້ເຮົາເອົາຊຸດຂອງໂຮງຮຽນບໍ່? ເຮົາຊື້ຊຸດໂຮງຮຽນ ຫຼືເຮົາໄປຊື້ໄວ້ຕ່າງຫາກ? ຊຸດໂຮງຮຽນຄືຈະມີໃຫ້ບາງສ່ວນ. ແຕ່ເຮົາຊື້ໄປຊື້ຕ່າງຫາກ ແມ່ນ ຊື້ຕະຫຼາດເລີຍ ແຕ່ຕ້ອງເອົາບິນມາ. ອໍ ເອົາບິນມາ ຖ້າຫາກບໍ່ເອົາບິນມາກໍບໍ່ໄດ້ອີກເດ້ ເບີກບໍ່ໄດ້. ຮະ? ເບີກບໍ່ໄດ້ ບໍ່ແມ່ນເບີກກໍບໍ່ໄດ້ ເຂົາຕ້ອງໃຫ້ເບີກ ເຂົ້າໃຈບໍ່? ເພາະວ່າເພິ່ນບໍ່ຢາກໂກງເດ້. ເຂົ້າໃຈບໍ່? ຕ້ອງໃຫ້ເບີກອະ ເພິ່ນບໍ່ຢາກເອົາວ່າຊັ້ນໄປ. ຄືໄປຊື້ຊຸດອະ ຕ້ອງເອົາບິນມາ. ແລ້ວກໍໄປຍື່ນເອົາເງິນ ແລ້ວກໍເຮົາກໍຈະເອົາເງິນຫັ້ນໄປເສຍອັນນັ້ນອີກເດ້ ມີການເກີດອຸບັດຕິເຫດອີກ. ການ ຂໍໂທດໄປ ປະກັນອຸບັດຕິເຫດບໍ່? ເກີດປະກັນອຸບັດຕິເຫດ. ປະມານເທົ່າໃດອັນນັ້ນ? ເຮົາກໍເສຍ 300 ກວ່າບາດນີ້ ປະມານນີ້ ເພາະວ່າບໍ່ຢາກຈຳບໍ່ໄດ້ ແຕ່ປະມານນີ້. ແຕ່ຖ້າຫາກວ່າຄືແຕ່ລະອຸບັດຕິເຫດມີແຕ່ອ່ານນະ ເຂົ້າໂຮງຮຽນນະ ຄືວ່າຫຼາຍຢ່າງອະ. ຄືເຮົາ ແຕ່ຖາມວ່າເຮົາກໍບໍ່ຢາກໃຫ້ມີໃຜເກີດຂຶ້ນດອກໂຕນັ້ນນະ ແຕ່ສົມມຸດວ່າຄືມີກໍລະນີເກີດ ຂຶ້ນ ຕ້ອງເກັບໄວ້ຫັ້ນນະ ເປັນການແບບຕຽມພ້ອມມາກກວ່າ. ແມ່ນ ຖ້າມີໂອກາດເກີດຂຶ້ນ ເຈົ້າຈະໄດ້ທັນທີເລີຍກ້ອນໜຶ່ງ. ກ້ອນໃຫຍ່ມາກໆນະ ສຳລັບແຮງງານລາວອະ. ແຕ່ວ່າບໍ່ມີໃຜຢາກ ບໍ່ມີໃຜຢາກໄດ້ ແຕ່ວ່າເພິ່ນເຊບໄວ້ອະ. ແຕ່ວ່າຢູ່ໃນສະຖານທີ່ໂຮງຮຽນນະ. ແຕ່ວ່າຢູ່ໃນສະຖານທີ່ໂຮງຮຽນ ແລະ ຖ້າຫາກວ່າຄືໃນຊ່ວງທີ່ເປີດເທີມໃໝ່ ຫຼືວ່າໃນຊ່ວງທີ່ຍັງບໍ່ຈົບ ກະສົມມຸດວ່າມີເຫດໜຶ່ງ ຂໍໂທດຂໍອະໄພເນາະ ທີ່ເກີດ ມີເຫດໜຶ່ງທີ່ນ້ອງໆ ນ້ອງນະ ລຸ້ນດຽວກັນກັບລູກຊາຍອະ ທີ່ໄປເຮັດເກີນຢູ່ສວນນະ ແຕ່ກໍບໍ່ໄດ້ນະ ເພາະວ່າຍັງບໍ່ທັນໄດ້ອັນນັ້ນເດ້ ຍັງບໍ່ທັນໄດ້ເຮັດເດ້ ເຂົ້າໂຮງຮຽນໃໝ່ນະ. ເຈົ້າຕ້ອງເຮັດກ່ອນ ຖ້າເຮັດແລ້ວກໍຄືຈະໄດ້ເລີຍ. ດຽວໆ ຕົງນີ້ FC ສັບສົນເລີຍ ຄືໄປເຮັດຫຍັງຢູ່ສວນຈັ່ງຊີ້ນະ ຖືວ່າ ໄປເກີດອຸບັດຕິເຫດຢູ່ສວນ. ເອີ ໄປເກີດອຸບັດຕິເຫດ ກໍຕ້ອງເວົ້າໃຫ້ຊັດເຈນວ່າ ບໍ່ ເຮົາບໍ່ຢາກອັນນັ້ນນະ ບໍ່ຢາກເວົ້າລ່ວງເກີນເພິ່ນນະ. ບໍ່ ສົມມຸດວ່າກໍລະນີ ເຮົາຍົກຕົວຢ່າງເປັນກໍລະນີຊະວ່າ ໄປເກີດອຸບັດຕິເຫດຢູ່ສວນ ແຕ່ຖ້າບໍ່ທັນໄດ້ເຮັດປະກັນໂຕນີ້ ແມ່ນໆໆໆ ເຮົາກໍບໍ່ມີສິດໄດ້. ອໍ ແມ່ນໆໆ ນີ້ ນອກ ອີ່ຫຍັງ ນອກສະຖານທີ່ ນອກເຄຫະສະຖານແລ້ວເນາະ ນອກໂຮງຮຽນໄປແລ້ວ. ແຕ່ວ່າບໍ່ຮູ້ນະວ່າຢູ່ໃສແດ່ ແຕ່ວ່າຖ້າຢູ່ໂຮງຮຽນຄືຈະໄດ້ແນ່ນອນນະ. ແຕ່ວ່າເພາະວ່າຄືວ່າບໍ່ຢາກ ກໍບໍ່ໄດ້ມີຄວາມຮູ້ວ່າຊັ້ນຊະ ກໍບໍ່ຮູ້ວ່າ ຖ້ານອກໄປນັ້ນອາດຈະໄດ້ບໍ່ ຫຼືວ່າບໍ່ໄດ້ນະ. ອັນນີ້ກໍຈະຝາກຖາມ FC ເພິ່ນໄປເລີຍນະ. ວ່າຖ້າເກີດຢູ່ນອກຈະໄດ້ບໍ່? ອັນນີ້ກໍອາດຈະ ກໍຖາມ FC ໄປເລີຍແລ້ວກັນເນາະທຸກຄົນ ຝາກຖາມ FC ໄປເລີຍ. ຄືມີຫຼາຍຢ່າງຫັ້ນແຫຼະ ຄືບໍ່ຍອດເວົ້າຫັ້ນລະ ຖ້າການເວົ້າເລື່ອງການບໍລິການນະແນ່ນອນແຫຼະ. ໄປແລ້ວວ່າ ເຮີ້ຍ ບັກ ຂໍໂທດ ຂໍໂທດຂໍອະໄພ ເຮີ້ຍ ບັກຫຳ ໂຕພາລູກໂຕມາບໍ່ ເນາະ ຄືຄົນສະໜິດກັນນະ ຄືບ້ານລາວອະ ແຕ່ຄົນໄທໄມ່ມີເລີຍນະ. ເຖິງສະໜິດຫຼືໄມ່ສະໜິດຈະໄມ່ມີການ ກໍເວົ້າໃນໜ້າທີ່ອະ ຄຸນພໍ່ຄຸນແມ່ກໍເວົ້າໃນໜ້າທີ່ ຄັນຢູ່ໃນໂຮງຮຽນ ຄືໃນ ຄືເວົ້າແບບວ່າຕາມໜ້າທີ່ອະ ຄືສະໜິດກໍຢ່ານະ. ຈະໄມ່ຮຽກວ່າຄຸນປ້າຄຸນລຸງ ຈະບໍ່ຄ່ອຍເດ້. ສ່ວນຫຼາຍ ຄຸນພໍ່ຄຸນແມ່. ແມ່ນ ສ່ວນຫຼາຍຈະຄຸນພໍ່ຄຸນແມ່. ຄືບໍ່ຍອດກໍຄຸນພໍ່ເດີ ບໍ່ຍອດໄປນະ ຄືໂຮງພະຍາບານເນາະ ຄືບໍ່ຕົ້ນໄປທອດ ຄືຄຸນພໍ່ຄຸນແມ່ນະເດ້ ໂຮງພະຍາບານກໍໄດ້. ການຝາກທ້ອງກໍຄຸນພໍ່ຄຸນແມ່. ມັນໜ້າຈະເປັນສັບ ເປັນພາສາ ເປັນມາລະຍາດຂອງການແພດ ການໂຮງຮຽນ ຫຼືວ່າເປັນ ແບບນັ້ນຢູ່ແລ້ວ ເພາະວ່າເຮົາກ່ຽວກັບເດັກເດ້ຊະ ເດັກມັນຕ້ອງມີຜູ້ປົກຄອງແມ່ນລະວະ. ບໍ່ວ່າຊິປ້າລຸງເອົາເດັກໄປໂຮງຮຽນ ເຂົາກໍຊິຮ້ອງຄຸນພໍ່ຄຸນແມ່ກ່ອນຫັ້ນແຫຼະ. ແມ່ນໆ ເພາະວ່າມັນລຽກໃຫ້ລູກໄປເລີຍ ແມ່ນ ລຽກໃຫ້ລູກ ລຽກຕາມແບບນັ້ນ ເວົ້າແບບນັ້ນໄປເລີຍເນາະ. ຄືສອນ ຄື ເພິ່ນສອນໄປເລີຍນີ້. ຄືເພິ່ນເຂົ້າມາເບິ່ງຮອດໃນເຮືອນນະ ເຂົ້າເບິ່ງໃນເຮືອນ ຈັກຄົນເພິ່ນມານະ ຄູ? ເອົາ ກໍຄູປະຈຳຊັ້ນເຈົ້າ ຄູປະຈຳຊັ້ນນະ. ໂອ້ ຖືວ່າຄູນີ້ກໍລຳບາກນະນີ້. ຄູນີ້ກໍເປັນພໍ່ແມ່ຄົນທີສອງນັ້ນ ອາຊີບທີ່ບ່າວຕົ້ນມັກທີ່ສຸດຢູ່ໃນປະເທດໄທ ຄືອາຊີບຄູ ບ່າວຕົ້ນມັກ. ເພາະວ່າທີ່ວ່າລຳບາກ ຄືໝາຍເຖິງວ່າເພິ່ນຕ້ອງບາກບັ່ນໄປຫ້ອງ ແນວບໍ່ຍອດຢູ່ສວນ ເອົ້າ ເພິ່ນຕ້ອງໄປສວນເລີຍເຫຼີ? ໄປສວນ. ໂອ້ ບໍ່ຈະໄປນະ. ຕ້ອງໄປ ນັ້ນແຫຼະ ຄືບໍ່ຍອດວ່າ ບໍ່ຕົ້ນວ່າບໍ່ຍອດເສົ້າໆ ຄື ບ້ານເຮົາບໍ່ມີເດ້ແບບນັ້ນນະ. ບໍ່ມີ ບໍ່ມີ. ແມ່ນ ຄືບໍ່ໄປແຕ່ລະໂຮງຮຽນ. ຄັນຢາກມີແລ້ວເວົ້າ ຂໍອະນຸຍາດນຳ ຕີກັນນະ ຕີກັນແລ້ວ ຄູອາຈານໄປຫາພໍ່ແມ່ປົກຄອງຢູ່ຮອດເຮືອນ ບາງເທື່ອນີ້ມີໃນບ້ານເຮົາ. ຄືວ່າເນາະ ຄູນີ້ກໍເປັນແບບ ເຜີໆຢາກກວ່າແມ່ຜູ້ທີສອງພຸ້ນນະ ກວ່າແມ່ພຸ້ນນະ ກວ່າພໍ່ແມ່ພຸ້ນນະ. ຄວາມໃສ່ໃຈເນາະ ເພາະເພິ່ນສອນທຸກຢ່າງເດ້ ຄູນີ້ເດ້. ບໍ່ໄດ້ສະເພາະປູກຝັງນັກຮຽນແຄ່ວິຊາຄວາມຮູ້ເນາະ ຍັງແບບໄປດູແລເຖິງຊີວິດການເປັນຢູ່ຂອງນັກຮຽນ. ຄືບ້ານເຮົາຫັ້ນນະ ຄັນຊິເວົ້າລະຮຽນກໍຂໍເວົ້າອີກເທື່ອໜຶ່ງ ເອົາ ດຽວຈະຈົບແລ້ວ ຄລິບນີ້ເນາະ ມັນຍາວແລ້ວພີ່ນ້ອງ. ດຽວຈະເວົ້າອີກເທື່ອໜຶ່ງ ຄືຈັ່ງຄືເຮົາຮຽນເນາະ ເພິ່ນຈະສອນໜັງສື ໜັງສື ໜັງສື ຈັ່ງຊີ້ນະ. ປະເທດໄທອະ ເດັກນ້ອຍອະ ເຂົາຍັງໄມ່ໄດ້ສອນຂະໜາດນັ້ນ ທີ່ຈະສອນໜັງສື ໜັງສື ໜັງສືຢ່າງດຽວ ໄມ່ໃຊ່. ຄືສອນມາລະຍາດ ອັນດັບແລກເລີຍນະ. ໄປໂຮງຮຽນເນີ້ຍ ຕ້ອງສອນມາລະຍາດກ່ອນ ໃຫ້ຮຽນ ໃຫ້ນົບ ໃຫ້ໄຫວ້. ຫຼັງຈາກທີ່ລູກບ່າວຍອດອະດື້ຂະໜາດນະ ມາ ດື້ສຸດໆເລີຍ ແຕ່ພໍໄປໂຮງຮຽນອະ ເຫັນບໍ່ ບ່າວຕົ້ນເມືອຍັງໄຫວ້ບ່າວຕົ້ນເລີຍ. ບໍ່ເຈັບ ເຫັນກ້ອງບໍ່ເຈັບກໍໄຫວ້ ຍ້ອນວ່າຮຽນຢູ່ໃນປະເທດໄທ. ຖ້າຮຽນຢູ່ໃນລາວນີ້ ລູກບ່າວຍອດເມືອນະ ແບບວ່າຄົນເຕັມເລີຍນະ ບໍ່ເຈັບ. ເດັກນ້ອຍອະເຕັມເລີຍ ມາດູເຂົາ ຊິໂຕມາຫຍັງຫຳ ບາດນີ້ບ່າວຍອດກໍຖາມ ຊິໂຕມາຫຍັງ? ມາເບິ່ງບັກອ້ວນ ເຂົາວ່າ. ເຂົາຈະຮ້ອງບັກອ້ວນນີ້ ມັນອ້ວນ ຕົວອ້ວນນະ ບໍ່ຍອດອະ ແຕ່ວ່າຊື່ນ້ອງອ້າຍ ຊື່ນັ້ນນະ ແຕ່ວ່າເຂົາຈະຮຽກ ມາດູ ມາເບິ່ງບັກອ້ວນ ເຂົາວ່າ ມາເບິ່ງມັນອີຫຍັງ ມັນມີແຕ່ນົບເນາະ ເຂົາວ່າ. ມີແຕ່ຫວ້າຍເນາະ. ມັນມີແຕ່ຫວ້າຍ. ຄືນົບ ບ້ານບ່າວຍອດ ບ້ານບ່າວແຈເອີ້ນນົບ ແຕ່ປະເທດໄທເອີ້ນ ຮຽກຫວ້າຍເນາະ. ມີແຕ່ນົບເນາະ. ມັນເຫັນຜູ້ນັ້ນຜູ້ນີ້ນົບ ເຫັນຜູ້ນັ້ນກໍນົບ ເຫັນຜູ້ນີ້ກໍນົບ ຂ້ອຍກໍເບິ່ງແລ້ວຂ້ອຍບໍ່ເຄີຍເຫັນມັນເນາະ. ເດັກນ້ອຍອັນນັ້ນ ນະ ເດັກນ້ອຍບ້ານເຮົາແບບວ່າບໍ່ເຄີຍຫວ້າຍເນາະ ທຸກຄົນ ແມ່ນ ພີ່ນ້ອງຢູ່ ແມ່ນ ສປປ ລາວ ແມ່ນບໍ່ເຄີຍຫວ້າຍເນາະ. ຄືເຮົາໄປອັນເຮັດກິດຈະກຳຢູ່ໂຮງຮຽນມື້ນັ້ນ ກໍເດັກນ້ອຍບາງຄົນກໍບໍ່ຫວ້າຍເນາະ. ແມ່ນ ຄືເພິ່ນບໍ່ ຮູ້ ຄືແນວນີ້ແຫຼະ ແຂງກະດ້າງເລີຍ ແຂງກະດ້າງ. ຄືຈິງໆອະ ຄືອີກຢ່າງເນາະ ການສອນມັນບໍ່ໄດ້ເຂັ້ມຂຸ້ນ. ຖາມວ່າສອນບໍ່ຫວ້າຍ ໂອເຄ ມີ ແຕ່ວ່າມັນບໍ່ເຂັ້ມຂຸ້ນ ສອນມັນ ບໍ່ໄດ້ໃສ່ໃຈ. ຄືສອນແບບວ່າ ເວລາຄູອາຈານເຂົ້າຫ້ອງກໍສະບາຍດີແບບນີ້ ແມ່ນ ມັນບໍ່ໄດ້ສອນແບບຈິງໆຈັງໆອະ. ຄືບໍ່ໄດ້ປູກຝັງຕັ້ງແຕ່ອະນຸບານຈັ່ງຊີ້ແລ້ວ ຄືປູກຝັງຕົງນີ້ໃຫ້ເຂົາຕັ້ງແຕ່ອະນຸບານ ແລ້ວກໍໃສ່ໃຈຈິງຈັງ ບໍ່ສະເພາະເອົາແຕ່ໃນໂຮງຮຽນເດ້ ພໍກັບມາບ້ານແລ້ວ ພໍ່ແມ່ເອງກໍຕ້ອງເປັນຜູ້ທີ່ໃຫ້ ເພາະນັກຮຽນເດັກອະ ຖ້າເກີດເຮົາໃສ່ຫຍັງເຂົາເຂົ້າໄປ ເຂົາກໍໄດ້ສິ່ງນັ້ນ. ແຕ່ບ້ານເຮົານີ້ ໄປໂຮງຮຽນແລ້ວກໍແລ້ວ ກັບມາບ້ານ ພໍ່ແມ່ປະຕິບັດແບບນີ້ ເອີຍ ນ້ອງປະຕິບັດແບບນີ້ ບໍ່ມີການສຳມາຄາລະວະຕໍ່ກັນປຸບ ລຽບຮ້ອຍ ເດັກນ້ອຍບາດນີ້ກໍໄດ້ນະ. ຄລິບນີ້ກໍປະມານນີ້ນະ ຄລິບນີ້ມັນຍາວເລີຍເດ້ນີ້. ມັນຍາວເລີຍ ເອົາຄລິບໜ້າ ເອົາອີກ EP ໜຶ່ງອີກນີ້ EP ໜຶ່ງເນາະທຸກຄົນ. ສຳລັບຄລິບນີ້ກໍບ່າວຕົ້ນກໍຢາກ ຂໍໂທດ ມາສອບຖາມບ່າວຍອດ ເພາະວ່າເພິ່ນເຫັນເພິ່ນເສົ້າເພິ່ນຫຍັງແລ້ວນະທຸກຄົນ ກໍຢາກມາຖາມເນາະວ່າເປັນຈັ່ງໃດ ກໍເຫັນໃຈຢູ່ເດ້. ຖ້າວ່າສົມມຸດວ່າ ເອົ້າ ສົມມຸດວ່າບ່າວຕົ້ນເປັນບ່າວຍອດເນາະ ເມຍກັບລູກຢູ່ບ້ານ ຢາກມາທຳງານ ແຕ່ຜົວມີງານ ແຕ່ວ່າເມຍນະ ຖາມວ່າເມຍຜູ້ດຽວຫາງານໄດ້ບໍ່? ແຕ່ອັນນີ້ພັດມີລູກນຳຫັ້ນນະທຸກຄົນ ມັນກໍເລີຍແບບວ່າຍາກໆແດ່ຈັກໜ້ອຍ. ແມ່ນໆ ມັນກໍຍາກເຕີບແຫຼະເພື່ອນເນາະ. ໂອ້ ຍາກຈັກໜ້ອຍ. ຖ້າວ່າບ່າວຕົ້ນເປັນບ່າວຍອດກໍຊິຄິດແລ້ວເນາະ ລູກກູຊິໄດ້ເຂົ້າໂຮງຮຽນບໍ່ເນາະ ເດືອນໜ້າຊິເປີດເທີມແລ້ວເນາະຫັ້ນນະເນາະ. ຄົນທີ່ເປັນພໍ່ເປັນແມ່ມັນກໍຕ້ອງຄິດຢູ່ແລ້ວ ແບບວ່າຢາກໃຫ້ລູກໄດ້ຮ່ຳຮຽນ ຢາກໃຫ້ທັນຄົນອື່ນຫັ້ນນະທຸກຄົນເນາະ. ຖາມວ່າຢູ່ລາວກະໃຫ້ເຂົ້າໄດ້ບໍ່? ກະໜຶ່ງກະບໍ່ມີຜູ້ເບິ່ງ ສອງກະການຮຽນການສອນ ຫຼືວ່າໂຮງຮຽນ ສະພາບແວດລ້ອມມັນກະແຕກຕ່າງກັນເນາະ ເພາະວ່ານ້ອງເຂົາກະເຄີຍແບບເຂົ້າໂຮງຮຽນຢູ່ໃນປະເທດໄທແລ້ວ ເຂົາເຈົ້າມັກໃນການເປັນໄທທຸກຄົນເນາະ. ຄືບ່າວຕົ້ນຖາມວ່າ ນ້ອງຈະເຂົ້າໂຮງຮຽນທີ່ປະເທດລາວໄໝ? ເຂົາບອກວ່າໄມ່ເຂົ້າ ເປັນໄລ ສົກກະປົກມາກ. ເດັກນ້ອຍໆ 5 ຂວບຍັງເປັນເວົ້າທຸກຄົນເນາະ. ເອົາ ສຳລັບຄລິບນີ້ບ່າວຕົ້ນກະຂໍລາພີ່ລານ້ອງໄປແລ້ວ. ສະຫວັດດີຄັບຜົມ. ສະຫວັດດີຄັບຜົມ. ສະຫວັດດີຄັບ. ຄັບ ສະຫວັດດີຄັບ. ກະນີ້ກໍຄື ບ່າວແຈັກອາດຈະຖ່າຍໄປພ້ອມ ແລ້ວກໍເປັນເກັບພາບເບື້ອງຫຼັງໄປນຳທຸກຄົນເນາະ ເພາະວ່າເຫັນເພື່ອນຕົ້ນເນາະ ເຫັນເພື່ອນເສົ້າໆ ແລ້ວກໍມີການຖາມໄຖ່ເນາະວ່າ ເອີຍ ມັນເກີດຫຍັງຂຶ້ນຈັ່ງຊີ້ນະ. ແຕ່ກັບບ່າວຍອດເອງກໍແນ່ນອນແຫຼະ ຈຸດປະສົງກໍຄືຢາກຈະໃຫ້ລູກໄດ້ຮຽນຢູ່ໄທ ຄືເປົ້າໝາຍຂອງເພິ່ນກໍຄືຢາກໃຫ້ຮຽນຢູ່ໄທ. ໜຶ່ງ ລູກເພິ່ນບໍ່ຢາກຮຽນຢູ່ລາວ ສອງ ບ່າວຍອດເອງກໍຮູ້ແລ້ວ ຄຸນນະພາບການສຶກສາເນາະ ມັນແຕກຕ່າງກັນເນາະ ທັງຄວາມໃສ່ໃຈຂອງຄູອາຈານ ແລ້ວກໍສິ່ງແວດລ້ອມຕ່າງໆເນາະ. ບ່າວຍອດກໍຢາກຈະໃຫ້ລູກນີ້ໄດ້ສຶກສາ ໄດ້ຮ່ຳຮຽນຢູ່ໃນປະເທດໄທ ແລ້ວກໍ ແຕ່ທີນີ້ງານມັນກໍອາດຈະບໍ່ຕອບໂຈດຕົງທີ່ວ່າເຮົາມີລູກ ເຮົາຈະໄປຂໍເຮັດງານເຖົ້າແກ່ໄດ້ ມັນກໍຊິລຳບາກແດ່ທຸກຄົນເນາະ ເພາະວ່າການທີ່ເຮົາຢູ່ກັບ ມີລູກນຳນີ້ ມັນກໍຊິຍາກ ເຮັດງານບໍ່ໄດ້ເຕັມທີ່ເນາະ. ນີ້ຄືສິ່ງທີ່ເປັນບັນຫາຂອງບ່າວຍອດນະ ອາດຈະຕ້ອງຊ່ອຍກັນແກ້ໄຂນະທຸກຄົນເນາະ. ສຳລັບຄລິບວິດີໂອນີ້ກໍຝາກທຸກຄົນກົດໄລກົດແຊນະທຸກຄົນເນາະ ຕິດຕາມ ແລ້ວກໍຄອມເມັນເປັນກຳລັງໃຈໃນບາງຄຳຖາມ ກໍບ່າວແຈັບກາບຂໍຄວາມຮູ້ນຳເດີທຸກຄົນເດີ. ສຳລັບຄລິບວິດີໂອນີ້ກໍຝາກໄວ້ປະມານນີ້ເນາະ ແລ້ວກໍຊິອັບເດດເນາະວ່າຕໍ່ໄປບ່າວຍອດຈະເຮັດແນວໃດຕໍ່ເນາະ ແລ້ວກໍຊິໄດ້ຮຽນຢູ່ໃນກຸງເທບຫຼືບໍ່ລູກເພິ່ນ. ສຳລັບຄລິບວິດີໂອນີ້ບ່າວແຈັບລາທຸກຄົນໄປກ່ອນ. ສະຫວັດດີຄັບຜົມ.